ܕܪܣܐ ܕܐܕܝܘܡ ܝܘܡܐ ܕܫܒܬܐ، 13 ܒ3، 2021، ܡܠܦܬܐ ܕܠܫܢܐ ܕܝܡܐ. ܬܫܥܐ، ܐܝܣܚܩ، ܥܣܘ ܘܝܥܩܘܒ. ܓܘܘܒ ܠܗ ܝܥܩܘܒ: ܐܢܐ ܝܘܢ ܥܣܘ. ܡܘܝܐ ܠܝ ܩܬܘܟ ܒܣܪܐ ܛܘܝܐ. ܦܘܫܛ ܠܗ ܐܝܣܚܩ ܐܝܕܗ ܘܕܩܪܗ ܕܪܥܢܐ ܕܒܪܘܢܗ ܘܩܬܠܗ ܒܓܠܕܐ ܕܥܙܐ ܘܚܫܒ ܠܗ ܕܥܣܘ ܝܠܗ. ܘܗܕܟܐ ܩܡ ܒܪܟ ܠܗ ܒܐܡܪܐ: ܐܠܗܐ ܝܗܒܠ ܠܘܟ ܟܠ ܡܢܕܝ ܕܣܢܝܩܐ ܝܘܬ ܐܠܗ ܥܠ ܕܐܗܐ ܐܪܥܐ. ܒܪܝܟܐ ܝܠܗ ܗܘ ܕܒܪܟ ܠܘܟ. ܗܠ ܠܐܟܐ ܛܐ ܓܘ ܒܣܝܓܘ ܕܪܣܐ. ܗܪ ܚܕܟܐ ܚܕܟܐ ܒܚܝܠܐ ܕܐܠܗܐ. ܘܐܝܢܐ ܕܐܟܝ ܝܡܪܢ ܠܘܟܘܢ ܟܬܒܝܬܘܢ ܠܗ ܘܩܪܝܬܘܢ ܠܗ ܘܡܫܕܪܝܬܘܢ ܠܗ، ܕܐܟܝ ܟܠ ܓܗܐ ܕܝܡܪܢ ܠܘܟܘܢ، ܗܘܝܬܘܢ ܒܣܝܡ̈ܐ ܪܒܐ.